दिग्विजयी सम्राट जम्बूदीप राजनबग को करी पदालत उड़ाई विजयर ध्वजा तथापि मनस्ताप छिन्न कर बंधु शिशुपाल आस आस बंधु बंधु किबा भाव रही राज्य धन जन गोप लक्ष्मी परिपूर्ण पुणी पुणी नियमित वर्षा जगु हसुछे धरित्री शत्रु भय नहीं समग्र राज्य जाने जाने बंधु शत्रु भय नहीं राज्य रे मोर तबे सोचना काहे बंधु हाँ बंधु से गोपाल कुष्ठ मो जामद कषा को नाश कला दिन रागे जलु अच्छी वैधव बेश को देखिले कन्यार लाजे रही जाए मस्तक मोर केउ परी आमी न पारई किछि बंधु जरासंध मु मध्य करिछि अपेक्षा जेउ दिनु मोह ठारू नहीं रुक्मिणी को छड़ाई सही दिनु प्रतिशोध जलु अच्छी मुहि जमिति हेले भी नेबी ताहा ठारू मो अपमानर प्रतिशोध चरम प्रतिशोध बेले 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 कन्या दुख दे करई कातर की करी मु कातर हुआई प्राण जामाता निधने अग्नि सते लागी जाए मोर रानी हंस पूरे शुभे सोकर लहारी सुनी सते प्राण मोर जाए केड़े छाड़ी केबे से दिन आसियो बंधु खूब शीघ्र से समय आगत हेब बंधु आउ अतीत को स्मरण करी दुर्बल हो जातु नहीं दुर्बल बंधु दिग्विजयी सम्राट
ଉପଯୁକ୍ତ ପରଶ ଦେଇ ଅଛ ନିଶ୍ଚୟ ନିଶ୍ଚୟ ମୁହିଁ ଯାତ୍ରା କରିବି ବନ୍ଧୁ ଚହରା ହୁଅ ନାହିଁ ବନ୍ଧୁ ଚହରା ହୁଅ ନାହିଁ ବିଶେଷ ଦିବି ମୁଁ ଯଦୁ ସାଇ ଏବଂ বন্ধু চহরা হুও নাই বিশে বসিবি মু যদু সাই এবং হাড় মাছ সল সুকালে পড়বি হাড় মাছ সল সুকালে পড়বি সবাদ করুচি মুয়ে সপ্তবার মতুরা আক্রমণ করিয়ছে বই মরিনি সে দুষ্ট লুচুছি সে দুষ্ট মরিনি সে দুষ্ট লুচুছি সে দুষ্ট আউ নাই তার তাইয়ে বন্ধু ଅଧିପତିଙ୍କର ଜୟ ଇଏ ସେନାପତି କାଳ ଦମନ ଯଦୁପତି କୃଷ୍ଣକୁ ବିନାଶ କରିବା ସେନାପତି କାଳ ଦମନ ଅସମ୍ଭବ ଅସମ୍ଭବ ବୋଲି କିଛି ନାହିଁ ଏ ଦୈତ୍ୟ ଚୋରାସନ୍ଧ ତୁମେ କଥା କହିପାରୁଛ କେମିତି ମହାରାଜ କହୁଛି ଏଇଥିପାଇଁ ଯେ ସେ କୃଷ୍ଣ ଏବେ ମଥୁରା ଛାଡ଼ି ଗଭୀର ସମୁଦ୍ର ମଧ୍ୟରେ ତୁଳିଛୁ ଆଉ ଚାରିପଟେ ସଶସ୍ତ୍ର ପ୍ରହରୀ ସେନାପତି ଏହି ବାର ରକ୍ଷା ନାହିଁ ସେ କପଟି କୃଷ୍ଣର ଚାରିପଟୁ ଖରି ଆକ୍ରମଣ ନିଶ୍ଚୟ ବଧିବା ସେ ଗୋପାଳ କୃଷ୍ଣ ସେନାପତି ମହାରାଜ ଆଉ କିଛି ଅଛି ନଗ୍ର ସମାଚାର ମହାରାଜ ନଗ୍ରର ବ୍ରାହ୍ମଣ ଗୋବିନ୍ଦ ଦାସ ଅମାନ୍ୟ ହୋଇ କରୁଅଛି ବିଷ୍ଣୁ ପୂଜା କହିଲେ କାରଣ ସାମାନ୍ୟ ସାମାନ୍ୟ ଜଣେ ବ୍ରାହ୍ମଣ ସେ ପୁଣି ମୋ କଥାକୁ କରୁଛି ଅମାନ୍ୟ ଆରେ ଯାଅ ତାକୁ କଷାଘାତ କରି ଦୈତ୍ୟ ଚୋରା ସନ୍ଦେହାଦେଶକୁ କରିଲ ମାନ୍ୟ ପରିଣାମ କେତେ ହୁଏ ଭୟଙ୍କର ତୁ ଜରାସନ୍ଧ ମୋର କଥା ଅଛି ତ ସ୍ମରଣ ଅଛି ବନ୍ଧୁ ଆସନ୍ତା ଲଗ୍ନରେ ମୋ ପୁତ୍ର ସହଦେବ ସହ ତୁମ କନ୍ୟା ସୁଜକାଦିର ନିଶ୍ଚୟ ବିବାହ କରି ତୁମେ ସେଥିପାଇଁ ହୁଅ ନା ଚିନ୍ତିତ ମୁଁ ସେଥିପାଇଁ କରେ ନାହିଁ ଚିନ୍ତା ମୋର କେବଳ ଗୋଟିଏ ଚିନ୍ତା ସେ କପଟି କୃଷ୍ଣ ଠାରୁ ନେବି ମୋ ଅପମାନର ଚରମ ପ୍ରତିଶୋଧ ଚରମ ପ୍ରତିଶୋଧ ମୁଁ ମଧ୍ୟ ଚାହେଁ ମୋ କନ୍ୟା ପ୍ରତି ହୋଇଥିବା ଅନ୍ୟାୟର ପ୍ରତି ଚରମ ପ୍ରତିଶୋଧ